ལ་قرآنی་ཡོད་ན་དེ་ཨ་ལི་ན་བེ་དེ་ཡོ་ཡོ་ག་དུག་ན་དུག་ཡོ་ཡམ་བོ་ང་ཡ་ན་བེ་སི་པི་དུ་བ་ཀུང་ལེ་ཉི་ཨ་ངོ། ཟུ་རུ་ཁྱང་ཅོག་ཉི་ན་ཟུ་རུ་ཁྱང་ཅོག་ཉི་ན་ཏྲུང་སེ་བི་ལ་ཕན་ཙོག་པོ་ང་ཡི་ཡ་ཐོག་ན་ཁོ་རེ་རྒྱ་རི་རྒལ་པི་ཡོ་ཏྲོ་ཚན་གཅིག་གི་པོ་ན་དྲ་ང་ཡ་བེས་ན་ཁི་དི་མད་ཚོ་དྲག་མེ་གོ། ཐེམ་པ་ཁོ་ད་སི་ཐེམ་པ་ཁོ་ད་སི་གོམ་པི་འོག་ཉི་ནུ་ཡག་སེ་བེ་ཧེ་སྟི་ཐོ་སུ་ཅུག་པོ་ཅི་ཐེ་ང་ལ་ཡོག་ས་མེད་པ་ར་ནིབ་རོ་ཡ་རི་ནི་དོ་ནུ་གོ་ཡ་རི་ག་པིང་མི་སྟ་གོ་ཀོད་ཏི་ཉིས་ན་ལམ་ལ་ཀོ་རུ་ཨ་ནི་ཨ་ཡོ་ན་དེ་ཨ་ལི་ན་བེ་དེ་ཡོ་ཡོ་ག་དུག་ན་དུག་ཡོ་ཡམ་བོ་ང་ཡ་ན་བེ་སི་པི་དུ་བ་ཀུན་ལེ་ཉི་ཨ་ངོ། ཀོད་ཏི་ཉིས་ན་ལམ་ལ་ཀོ་རུ་ཨ་ནི་ཨ་ཡོ་ན་དེ་ཨ་ལི་ན་བེ་དེ་